ແທນ. ອັນນີ້ເນາະ ຄືອົບກຸ້ງເນາະ. ອົບກຸ້ງ. ສະບາຍດີພີ່ນ້ອງທຸກຄົນເນາະ, ມື້ນີ້ເຮົາຈະມາເຮັດອົບກຸ້ງເນາະ, ອົບກຸ້ງ ວ່າໜ້າຕາມັນເປັນຈັ່ງໃດນີ້ເນາະ. ເພາະວ່າຕອນນີ້ເຮົາກໍກຽມອຸປະກອນມາລະ ກໍຄືກຸ້ງເນາະ. ດຽວເຮົາຈະໄປເບິ່ງວ່າກຸ້ງ ແລ້ວກະອຸປະກອນເນາະ ທີ່ວ່າເຮົາເອົານຳມານີ້ເນາະ. ອັນນີ້ເນາະ ກຸ້ງທີ່ວ່າເຮົານຳມາເນາະ ກຸ້ງກໍປະມານຢູ່ກິໂລໜຶ່ງເນາະ. ອັນນີ້ພໍ່ຄົວສຸດຫຼໍ່ເຮົາເນາະ ສະຫາຍກອນນີ້ ນີ້ ອັນນີ້ເນາະ ຄືກຸ້ງທີ່ວ່າເຮົາກຽມມາແລ້ວເນາະ. ແກະໄດ້ໄປຢູ່ເຄິ່ງໜຶ່ງແລ້ວເນາະ ກຳລັງຈະສຳເລັດລະ. ນີ້ ດຽວຈັກໜ້ອຍເຮົາຈະມາເຮັດອົບກັນເນາະ ວ່າໜ້າຕາມັນເປັນຈັ່ງໃດເນາະ. ກຸ້ງຕາໃຫຍ່ໆເນາະ. ອັນນີ້ຄືເຄື່ອງເນາະ. ແມ່ນ ແທນດ້ວຍໝາກເຜັດນະຄັບ ນຳເຂົ້າໄປແລ້ວຄັບ ກະທຽມນະຄັບ. ພາສາລາວນີ້ນະ ມຶງຈະເວົ້າພາສາໄທ. ຜັກຫອມບົວເດີ ຜັກຂີ້ຫູດ ຜັກຂີ້ຫູດໃສ່ຕຳເນາະ ມັນຈຶ່ງນົວດີເນາະ. ຂີງ ຫອມຂີງ. ວິທີການອົບກຸ້ງຂອງພໍ່ຄ້າສຸດກວນເນາະ ກວນສຸດຫຼໍ່ເນາະ. ເປັນວ່າຄັບ ໃສ່ໜ້ອຍແຊບໜ້ອຍ ໃສ່ຫຼາຍແຊບຫຼາຍຄັບ ໃສ່ຫຼາຍມັນລົ້ນ ເດີ. ເອົາລະ ໂອເຄ ລຽບຮ້ອຍແລ້ວພີ່ນ້ອງ. ລ້າງກຸ້ງໃຫ້ສະອາດ. ມາ ລ້າງກຸ້ງໃຫ້ສະອາດເດີພີ່ນ້ອງ. ອັນນີ້ເນາະ ຄືໝໍ້ຕັ້ງຂຶ້ນມາແລ້ວເນາະ ເອົານ້ຳມັນໃສ່ກ່ອນໜ້ອຍໜຶ່ງເນາະ. ລຽບຮ້ອຍແລ້ວຄັບ ພູດພາສາໄທບໍ່ຄ່ອຍຊັດ. ໃຫ້ນ້ຳມັນມັນເດືອດໃສ່ກ່ອນໜ້ອຍໜຶ່ງ. ບັດນີ້ກໍເອົາອຸປະກອນລົງເນາະ. ອຸປະກອນທີ່ເຮົາຕຽມໄວ້ເນາະ. ຫອມໃຊ່ໄໝລະ? ແລ້ວກໍເອົາກຸ້ງລົງເນາະ. ຢ່າໄປຊອດກິນ. ກິນມັນແຮງເນາະ. ແຍ່ ລູກຄ້າ ລູກຄ້າວ່າ ເລີ່ມເປັນຕາແຕກແລ້ວເນາະ. ຈວດ ພີ່ນ້ອງ ຈວດ. ຝາປົກໄປ. ແທງ ແທງ ແທງ. ວ້າວ ໜ້າສົດໃສ ຂະໜໍ. ຮຽບຮ້ອຍ ຄົນໄປນີ້. ເອົາ ທີນີ້ຄືບໍ່ອອກ ມັນແຂງແຫຼະ ຢ່າມັນ ແລ້ວນ້ຳມັນເຖິງນ້ຳ. ວ້າ ໜ້າກິນໜ້າແຊບ. ແທນ ອັນນີ້ເນາະ ຄືອົບກຸ້ງເນາະ. ອົບກຸ້ງແບບທຳມະຊາດເດີ. ແທນ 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 ແນະ ເຝົ້າເດີ ນຳຜັກຂີ້ຫູດລົງໄປ ສຽບ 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 ສຽບ. ຂີ້ຫູດໄວ້ຫອມປ້ອມເນາະ ຫອມປ້ອມກໍຢາກອັນໜຶ່ງ. ຮຽບຮ້ອຍ. ມັນຕ້ອງມີຕະປູນີ້ມັນຈຶ່ງຖືກ. ນີ້ເນາະ ແລ້ວກໍຕັກມາ ເລີຍ ອັນນີ້ເນາະ ຕັກໃສ່ຈານ. ແທນ ແທນ ເອົາ ຝົນຕົກ. ມາແລ້ວເນາະ ອົບກຸ້ງໜ້າຕາເປັນຈັ່ງຊີ້ເນາະ. ເລີ່ມກິນແລ້ວເນາະ ງັບ. ຍອດ ຍອດ. ຄັ້ງແລກທີ່ວ່າເຮັດວິດີໂອ ມີຢູທູບເນາະ ເຟສບຸກ ຢູທູບ. ຄັນວ່າຜູ້ໃດມັກນີ້ກໍຢ່າລືມຕິດຕາມໃຫ້ເນາະ ຢາກເບິ່ງວິດີໂອຕໍ່ໄປເນາະ. ອັນນີ້ຄືອົບກຸ້ງເນາະ ອົບກຸ້ງ. ມາຈ້ຳແຈ່ວແດ່. ນີ້ເນາະ ແຊບ ແຊບ ແຊບ. ຜັກກັບແກ້ມເນາະ. ບອກເລີຍເນາະວ່າແຊບ ໃຜຍັງບໍ່ເຄີຍກິນ ເຮັດລອງເບິ່ງເນາະ.